ສະບາຍດີພໍ່ແມ່ພີ່ນ້ອງເອີຍ, ມື້ນີ້ຝົນຕົກບໍ່ໄດ້ໄປທຳງານ ກໍເລີຍເກັບເສດທີ່ເຮັດງານເຫຼືອມາໄປຂາຍພີ່ນ້ອງເອີຍ, ຂາຍ ແລ້ວກໍຊິເລີຍໄປເລາະຕະຫຼາດ. ຮູ້ວ່າຮ້ານເຂົາເປີດຫຼືຍັງເນາະພີ່ນ້ອງເນາະ. ເປີດແລ້ວມັ້ງ. ອາດຈະເປີດແລ້ວເນາະ. 2 ໂມງແລ້ວ. ຝົນຕົກແລ້ວພີ່ນ້ອງ ກໍບໍ່ໄດ້ໄປທຳງານແລ້ວ ຕ້ອງໄດ້ຢຸດ. ໄປທີ່ 13 ຮ້ອຍ ພີ່ນັດນັ່ງຫຼັງຜູ້ດຽວ. ເສືອນີ້ ເອົາໂລດເອົາໄປກິນເບິດໄວໂພດ. ບໍ່ ໝາຍເຖິງເຮັດກິນຄາບດຽວມັນກໍເບິດແລ້ວນະ. ໂອ້ ເຮົາຊິໄປຕະຫຼາດໂຕໃດ? ໄກ່ກໍໄປ ເອົາຈັກ 2 ໂລກໍໄດ້. ອໍ ກິນແລງ. ໂອ້ ລືມເອົາກະເປົາເງິນມາ ຊື້ກາງເກງໃນ. ໄປ ບັກຂາວ ບັກຂາວ. ອັນນີ້ຂວດ ຂວດ M100 ຂວດເຫຼົ້າ ຂວດອະໄລຢ່າງເงี้ຍ. ອໍ ຂວດແກ້ວເຫລອ? ໃຊ່ຄັບ. 6 ໂລ. ຕິດກັນ. ລາກລົງເລີຍ ຫຼືວ່າຊິເອົາ ລາກລົງເລີຍແຫຼະ ລາກແລ້ວກໍຕິດແລ້ວກໍຖອກເລີຍບໍ່? ພະເອກມາຈົນ ໄດ້. ຈັບກ້ອງນະ ຈັບກ້ອງນະ. ແມ່ ບໍ່ໄດ້ມາໃຫ້ຂ້ອຍເອົາລົງມາໃຫ້ຂ້ອຍຈັບກ້ອງຢູ່ບາດ. ອັດວິດີໂອບອກເມຍບໍ່? ເລອະເທອະແລ້ວ ເລອະເທອະແລ້ວ ເຈົ້ານີ້ເລອະເທອະແລ້ວ. ເອົາ 86 86 ໂລອະ. ເຕົາ 3 ໂລ ເຕົາມັນຈະປະມານ 3 ໂລ ເຫຼືອ 83. ພີ່ເອົາເຕົາຕົວໄຫນ? ເອົາເປົາ ເອົານະ ເອົາເປົາ ເອົາຄືນ ເອົາຄືນ. ເອົາເທຈວດລົງໄປເລີຍ ເທລົງໝ່ອງ ຄັບໄໝ? ເກັບ. ບໍ່ມີກະສອບໃໝ່ໃຫ້ບໍ່ຄັບ? ບໍ່ມີ ມີແຕ່ອັນເກົ່າໆ. ເອົາລົງແລ້ວພີ່ນ້ອງ ເຄິ່ງໜຶ່ງ. ເອົາຂວດເຂົ້າໄປໄວ້ ເດີນໜ້າເລີຍພີ່ ເດີນໜ້າເລີຍ ເດີນໜ້າກັບດາກເຂົ້າກິໂລພຸ້ນເລີຍ ເອົາດາກເຂົ້າພີ່ ເອົາດາກເຂົ້າ ເອົາດາກເຂົ້າເລີຍນະ. ໄປແມ່ ໄປໂຮງຮຽນນະ. ພີ່ນ້ອງ ຂອງເພິ່ນຫຼາຍ ຮ້ານຮັບຊື້ຂອງເກົ່າ. ຖອຍເລີຍ ຖອຍເລີຍ ເຕັມແລ້ວຢາງແຕກ. ເຂົ້າໄປຖອຍພຸ້ນໄດ້ຢູ່ບໍ່? ໄດ້ຢູ່. ຂ້າງໃນນີ້ບໍ່? ບໍ່ເຫັນ ບໍ່ເຫັນວ່າ ຖົງກໍເອົາໄປແຕ່ນີ້. ປົກກະຕິໜູກໍຕັດເອົາ ເຂົາກໍມາຈັ່ງຊີ້ລະ. ອໍ ເພິ່ນເອົາໃຫ້ຢູ່ນີ້. ເອົາໃຫ້ຢູ່ນີ້. ຄັນເອົາໃຫ້ຢູ່ນີ້ກະເອົາຖົງໃໝ່ເລີຍຊີ້ ເອົາເນາະ ບໍ່ຕ້ອງອັນນັ້ນກໍໄດ້. ເອົາໜາໆໄວ້ກໍດີຄືກັນ ອ້າຍເກັບໄວ້. ໂອ້ ຄັບ ບໍ່ຕ້ອງໃຫ້ມັນຕາກຝົນຕາກແດດ. ໄປ. ແລ້ວລະພີ່ນ້ອງເອີຍ ໄປລຸ້ນເບິ່ງວ່າຊິໄດ້ເທົ່າໃດ. ໂອ້ ມີຄີບອດນີ້ພີ່ນ້ອງ. ໄອ້ເລັງ ໄປຮ້ອງເພງກັນ. ພັງແລ້ວ. ໂອ້ໂຫ ຄີບອດບໍ່ແພງໂຕນີ້ 5-6 ພັນ ຊື້ໃໝ່ກໍໄດ້. ລຸ້ນຖືກສຸດ ລຸ້ນຖືກສຸດລະໂຕນີ້ເນາະ. ເຫຼັກ ລັງເບຍ. ໂອ້ ທອງເຫຼືອງ 180. ໂອ້ ເປັນທອງແດງ ທອງແດງໂລ 300. ໂອເຄ. ເສື້ອຊິ ບໍ່ແມ່ນ ເຮີ້ຍ ຄົນລະເຈົ້າມັງນີ້ ຂອງຕາຂ້ອຍແຫຼະໂຕນີ້. ເອົ້າ ຢືນນຳກັນກໍນຶກວ່າ ຜົມເລັກທຸ່ນຄັບ. ຈັກໂລອ້າຍ? ເອົາ ໂທດໆໆ ອ້າຍເດີ ນະຄັບ. ບໍ່ ຜົມມາລາກມືຄັບ. 113. 1481 ບາດ ພີ່ນ້ອງ. ໂອ້ ຖືວ່າທຳມະດາ. ອ້າຍມີນັດ ເຂົ້າຢູ່ດັງດ້ວຍກັນ ຝົນຕົກ. ຖືວ່າໄດ້ຢູ່ພີ່ນ້ອງ ໄດ້ພັນກວ່າບາດພຸ້ນແຫຼະ. ໄປຕະຫຼາດຕໍ່. ໂລຈັກບາດວະ? ໂລໜຶ່ງ 10 ບາດວະ 15 ວະ ບໍ່ຮອດເນາະ. ໝ່ອງນອນ ໝ່ອງອັນນີ້ເນາະ. ຜູ້ສາວ ສາວ ຜູ້ສາວ ສາວຂະເໝນເນາະ. ໂອ້ຍ ຄົນເຖົ້າແລ້ວ. ໂອ້ຍ ໄປແລ້ວ. ໄປພີ່ນ້ອງເອີຍ ເລາະຕະຫຼາດຕໍ່ ຂາຍເຫຼັກເສດແລ້ວກໍດີ ຂາຍຂອງເກົ່າແລ້ວກໍ ກົດເງິນນະພີ່ນັນ. ໄປພີ່ນ້ອງເອີຍ ຊື້ເຂົ້າກ່ອນ. ເຂົ້າກິນເບິດແລ້ວ. ເຂົ້າໝູ. ເຮົາຊິເອົາເຂົ້າຈ້າວຫຼືເຂົ້າໜຽວແດ່ບໍ່? ເອົາ ສອງຄົນນັ້ນຢູ່ໃສບາດນີ້? ອັນນີ້ເຂົ້າໜຽວຫວາ? ເອີ ໂຕນີ້ເຂົ້າໜຽວເນາະ. ເຂົ້າຈ້າວ. ອັນນີ້ເຂົ້າໜຽວ. ໂອ້ ກິໂລລະ 260 ບາດ. ເອີຍ ບໍ່ແມ່ນເດ້ ເຄຍ ເຄຍ ເຮັດແຈ່ວແຊບໆ. ເຮົາຊິປີ້ງເອົາບໍ່ ຍ່າງເອົາບໍ່? ໄປ ອໍ ຮຽບຮ້ອຍແລ້ວພີ່ນ້ອງເອີຍ. ເນື້ອງົວ ຊີ້ນງົວ ອັນນີ້ເຂົາເອີ້ນວ່າຫຍັງລະ ອ້າຍເລັກ? ອັນນີ້ເສືອຮ້ອງໄຫ້ບໍ່? ບໍ່ແມ່ນເນາະ ເສືອຮ້ອງໄຫ້ບໍ່ນີ້? ອໍ ໂອ້ ຂອງເຂົາຊາຍ ມາຊື້ຂອງກິນພີ່ນ້ອງເອີຍ ບໍ່ໄດ້ໄປເຮັດງານ ມື້ນີ້ຝົນຕົກ ຊື້ຂອງກິນມາກິນ ຢູ່ກັນແບບອ້າຍແບບນ້ອງ ມີຄວາມສຸກ. ໂຊນພຸ້ນກໍຕົ້ມແຊບບໍ່ແມ່ນຫຍັງ. ຕະຫຼາດກໍຍັງບໍ່ມີຫຍັງ ເຮົາມາແຕ່ເຊົ້າພຸ້ນເນາະ. ເຮົາມາເຊົ້າເນາະ ຕອນເຊົ້ານີ້ບໍ່ມີ ເພິ່ນຍັງບໍ່ປິດພີ່ນ້ອງເອີຍ ເປີດຢູ່. ອາຫານທະເລສົດໆ ເປັນໆ. ໂອ້ຍ ລໍສອງຄົນເຂົ້າຫ້ອງນ້ຳກ່ອນ. ໂອ້ ຜູ້ສາວ ຜູ້ສາວ ຄົນລາວ. ໄປຊື້ສາຍຊາດພີ່ນ້ອງເອີຍ. ເອົາລຸ້ນສາຍໃຫຍ່ໆ ຫົວໃຫຍ່ໆ ໃຫ້ເລັ່ງເລີຍ ມັນຈັ່ງບໍ່ນັ້ນ. ເອົາຂອງ ບກ ແທ້ ຫຼືເອົາງານທຳມະດາ? ເອົາແຕ່ສາຍຢ່າງດຽວໃຊ່ໄໝ? ໃຊ້ຟຣີຫຼືໄອ້ໄມໂຄຣ? ຕິດຟິມເທົ່າໃດຄັບພີ່? ຕິດຟິມກັນແຕກຄັບ ຕິດຟິມເທົ່າໃດຄັບ? ເອົາ 100 ໜຶ່ງ ແບບເຕັມຈໍ ແບບດີໜ້ອຍ. ອັນນີ້ 150 ແບບມີປະກັນ. ສ້ອມດ່ວນ ຈັດໄປ 159 ເລີຍ ຄືຄິດ 150 ຄັບ. ຮັບປະກັນຕິ? ມີປະກັນ ຖ້າໄອ້ພວກ 69 ບາດ ມັນບໍ່ມີປະກັນ ພວກນັ້ນນະ. ໂອ້ ລຸ້ນນີ້ເທົ່າໃດ? ສາຍຊາກໂຕນີ້ ໂຕສີເຫຼືອງ. ເອົາໄປ 99 ບາດ. ໄອ້ເລັ່ງໂຕນີ້ນະຄັບ. ອັນນີ້ມັນຈະສູ້ນີ້ໄມ່ໄດ້ຫຼອກ ມັນຈະຊາດໄວກວ່າ ນີ້ຊ້າ ແຕ່ ຊ້າ ອັນນີ້ມັນຊ້າ ເພາະມັນມີໄຟອອກຕົວນີ້. ໄຟມັນກະຈາຍ. ຂອງໜູຕິດໄໝ? ຕິດໄໝ? ຟິມມັນເລີຍ ຕິດຟິມໄໝ? ດຽວເນາະ. ไม่ได้ไป หยุด ถ้าหน้างานเข้าไม่ได้ ฝนตกแรงเหรอ ครับ ที่ไหนครับเนี่ย หน้างาน 450 ໂອ້ ລຸ້ນນີ້ຄັກເນາະພີ່ນ້ອງ 390 ອໍ ອັນນີ້ຄືໄມ້ຈັບຄໍເສື້ອໃຊ່ໄໝພີ່? ນີ້ ຕົວນີ້ ເປັນໄມ້ ໃຊ່ ໃຊ່ ນາຍ ລາວທຳຄລິບ ລາວທຳອະໄລໃຊ່ໄໝ? ນີ້ມັນເປັນຫອຍໂຟນເນາະ ນັ້ນນະ. ໂອ້ ຕົວນີ້ນະ ຢາກໄດ້ຢູ່. ໂທລະສັບກໍມີນະ ເນີ້ຍ ໂທລະສັບກໍມີນະ ຢາກໄດ້ລຸ້ນໃດກໍດູເອົາ ຫຼືຢາກໄດ້ລຸ້ນນອກເໜືອຈາກນີ້ກໍມີ ສັ່ງເອົາ ກໍຄືສັ່ງປະມານ 2 ຊົ່ວໂມງ ເຂົາກໍວິ່ງມາໃຫ້ຄືນນະ. ອໍ ໄດ້ ແຕ່ກໍລາຄາມັນຈະຖືກກວ່າເອກະຊົນ ຄືເຮົາກໍລົດລາຄາໃຫ້ ກະດູທີ່ຂາຍແພງ ເຫັນປະ ແລນ 4 ຄວາມຈຳ 128 ກໍ 3900 ທີ່ອື່ນໜ້າຈະ 4500 4900 ລົດມາເປັນພັນ ປະກັນ 1 ປີທຸກຢ່າງ. ໄປ ມາ ໄປນັ່ງກິນໄຂ່ຊື່ນະ ບາງເຊົ້ານີ້ ບໍ່ໄດ້ກິນຫຍັງເຜັດໆ ແຊບ. ໄປພີ່ນ້ອງເອີຍ ກັບໄປເຮັດຢູ່ເຮັດກິນ ເອົາພັດລົມຕໍ່ດາ. ເຮົາມາເຊົ້າໂພດເນາະ ເຮົາມາເຊົ້າໂພດ ກໍເລີຍຮ້ານເຂົາເຈົ້າກໍຍັງບໍ່ເຄີຍເປີດ. ເອົາ ພີ່ນ້ອງເອີຍ ກັບໄປເຮັດຢູ່ເຮັດກິນກ່ອນ ເຈີກັນໃໝ່ເດີພີ່ນ້ອງເດີ ຄລິບໜ້າເດີ ຝາກກົດຕິດຕາມແດ່ເດີ ພີ່ນ້ອງເອີຍ.